ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ጃንዋሪ ሰነት 2025 ዱሉይ ለሀለ አክባር እቀርብ እግልኩም። ከሰልፍ ለርእስ አክባር። ወዚር ሐርስ ዲብ ድርፎ ልትሸቀ ለሀለ ከዛን ጋንሐ። አቅሊም ግብለት ጌማም ወራታት ጀብሀት ሸዕብየት እግል ዲሞቅራጥየት ወዐዳለት ሰነት 2024 ገብእ። ጀርመን ዝክረት 45 ሰነት መሕበር ወጠን አዋልድ አንሳት ኤረትርያ ትገብእ። ምን አክባር ካርጅ፣ መንጠቀት ባልቲክ እብ መትአታታይ ካርጅ ትትረበሽ ክምሰል ህሌት ሸርሐ። ቬኔዙዌላ እት ድወል ምውዳቅ ጸሓይ መነዕ ሐዲስ ትፈርድ። ቻይና ወጃፓን ዕላቃተን እግል ለአትሓይሳ ከድመ ክምሰል ህለየ ተሐበረ። ምን አርእስ አክባር ዲብ ተፋሲሉ። ወዚር ሐርስ አሰይድ አረፋይነ በርሄ ዮም 15 ጃንዋሪ እተ ወደየ ዝያረት ሄራር ብናእ ናይላ ዲብ አቅሊም ምግብ ምዴርየት አክርያ ልትሸቀ ለሀላ ካዛን ድርፎ ክምሰልሁመ እተ ድዋራት ልትሰርገል ለሀላ በራምጅ ዐማር ሐርስ ረአ። ወዚር አረፋይነ ምስል ሀይአት እዳራት አቅሊም ወምዴርያት ክምሰልሁመ ወካይል ሸዕብ እተ ወደየ ህድግ ምስል ብናእ ናይለ ከዛን ሐረስቶት በራምጅ ሐርስ ክምኩም እብ ተማሙ እግል ልሽቀው እቡ ትፋነ። ብናእ ከዛን ድርፎ ታብዕ ለሀለ ኢንጅነር ቢንያም ሀይሌ እግል ኤሪና እተ ለሀበየ ሐብሬ፣ እብ መዓወነት ውዛረት ሐርስ ቅስም ብናእ ዐማር አቅሊም ምግብ ወክፈል ዴሽ 61 ዲብ አወላይ ርቡዕ ሰነት 2024 ለአንበተ ብናእ ናይ እሊ 200,000 ምትር ሙከዐብ ማይ ለጸብጥ ከዛን 85 ምእተይት ምኑ ክምሰል ተመ ዲብ ሸሬሕ፣ እትሊ ወክድ ጎነ ማይ ከርስ ምድር 9 ምእተይት 9,000 ምትር ሙከዐብ ክምሰል ልትዋገም አፍሀመ። እትሊ አውካድ ዲበ ድዋራት ለሀለ ዝያድ 38 ዔላ ክምሰል መልአያ ለአሸርሐ መሀንድስ ቢንያም፣ ሐረስቶት እበ ዘረ ለሀለ ማይ እግል ለዐምሮ እኑብታም ክምሰል ህለው፣ እሊ ህዬ እተ ወድዉ ለህለ ወራታት መንበሮሆም ዶር ሰኒ ክምሰል ቡ ሸርሐ። ቃይድ ክፈል ዴሽ 61 ሌተናል ኮሎኔል ዮሴፍ ሀይሌ እብ ጀህቱ፣ ለከዛን ባጽሐ ለሀለ ደረጀት ደሚር ወመዕጸም ናይላ ዲበ ካድም ፍሩር ለሀለ ዴሽ ሸዕቢ ለለርኤ ክምሰልቱ ዲብ ሸሬሕ፣ እብ ሰፋየት ወገያደት እግል ልትሰርገል እብ መትሰባል ከድሞ ክምሰል ህለው አከደ። ሰብ ጀራዲን ህዬ እተ ድዋራት መሓግዝ ማይ ክምሰል ዐለ እግሎም እንዴ ሸርሐው፣ እብ ሰበቡ ዲብ እተዮም ተእሲር እኩይ ገብእ ክምሰል ዐለ ዲብ ዘክሮ፣ ለከዛን ዲብ በርከት እተይ ተረት ዐባይ ክምሰል ወዴ ሐበረው። እት ሐንቴ ምዴርየት አክርያ ለትትመቅራሕ እዳረት ደዋይሕ ድርፎ፣ ዝያድ 650 ዓይለት ለነብራሀ ዳሕየት ዲብ ገብእ፣ ምን አስመረ እንክር ቅብለት 17 ኪሎ ሜትር ራይመት ትትረከብ። ፈሬዕ ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ግብለት ወራታቱ ዲብ ሰነት 2024 ጌመመ። ተፋሲል እሊ ከበር ምን ሓምድ አቡበከር ልትቀደምኩም። በራምጅ ሕኩመት ወጀብሀት እብ ዋጅብ እት ሀደፉ እግል ልብጸሕ፣ ዶር ወመሻረከት ተጀሞዕ ጀብሀት ሸዕብየት እግል ዲሞቅራጥየት ወዐዳለት እግል ልደቀብ ሓክም እቅሊም ግብለት ላከ። እት 2024 እብ ጀብሀት ሸዕብየት እግል ዲሞቅራጥየት ወዐዳለት እግል ጌማም እት ዮም 14 ጃንዋሪ እተ ገአ እጅትማዕ ለአስመዐያ ከሊመት አሰይድ ሀብተአብ ተስፋጽዮን፣ ዶር ተጀሙዓት ጀብሀት ሸዕብየት እግል ዲሞቅራጥየት ወዐዳለት እት ዐውቴ ናይለ ሰርገለው በራምጅ ዐማር ወመዳፍዐት አሳሲ ሰበት ቱ፣ ዝያድ እግል ልትከደም እሉ ክምሰል ወጅብ ሸርሐ። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት እት እቅሊም ግብለት አሰይደ አመተ ንጉሰ እተ ቀደመቱ ተቅሪር፣ እት 2024 እት መጃል ስያሰት ወመትነዛም ለሔሰ ወራት ክምሰል ሰርገለ፣ ክምሰሌሁመ ፈዛዐት ሸዐብ ለወቅል በራምጅ ክምሰል ተዐወተ እት ሸሬሕ፣ ዓኢላት ሹሀዳ፣ ሕጉዛም ወብዕዳም ምዋጥኒን እግል ልሰደው ለገአ ወራት ለልትሐመድ ክም ዐለ ሐበረት። ፈዛዐት ስያሰት እንደ ትወቀለት፣ መሻረከት ወዶር ምዋጥኒን እግል ልዕቤ እት ኩለን ሙዲርያት ተዕብያት እብ ዋጅብ ክም ከደመ ለሸርሐት አሰይደ አመቴ፣ እሊ እንደ ተሐፈዘ እግል ልትጠወር እብ መቅርሕ እግል ልትከደም አትፋቀደት። እተ ሙናሰበት ወራታት መትነዛም ወስያሰት እበ ከስስ ተቅሪር ለቀደመው አሰይድ እድሪስ ዐሊ ወአሰይድ ሳልሕ ዑስማን እብ ተረቶም፣ እብ መባደረት ሸዐብ ለትፋገረት ሐድ 2 ሚልዮን ናቅፋ ሰደይት ማል ወእብ ነውዕየት እግል ዓኢላት ሹሀዳ ወግዱዓም ክምሰል መቃረሐት እት ለትፈናተ በራምጅ ዐማር ፍሩራም ለልትረከቦ አንፋር ቅዋት ድፋዕ እግል አትናያት ህዬ ዶር ክም ገብአ ሸርሐው። መሻርከት እተ ትቀደመ ተቅሪር ህድግ ሐቆለ ወደው እት ከደማት እትሳላት ተለፎን፣ ምዋሰላት፣ ጣቀት ወብዕድ እቱ ለልትርኤ ለሀለ መጋድዕ ሕሉል እግል ልትባሰር እሉ ፋነው። ሐምደከ ሓምድ አቡበከር። እብ መናሰበት 45 ሰነት መትአሳሰ መሕበር ወጠን አዋልድ አንሳት ኤረትርያ፣ ምን መዳይን ግብለት ጀርመን ለትወከለየ አንፋር መሕበር ለአሻረከያ ቱ ሴሚናር ዲብ ዮም 11 ጃንዋሪ ዲብ መዲነት ማንሃይም ገብአ። ርኢሰት መሕበር ወጠን አዋልድ አንሳት ኤረትርያ ፈሬዕ ጀርመን አሰይዳ ልኡል ተወልደ እተ ለአስመዐተ ከሊመት፣ ለሀደፍ መሕበር ወጠን አዋልድ አንሳት ኤረትርያ እብ ዓመት ፈሬዕ ጀርመን ህዬ እብ ፍንቱይ እተ ሐልፈየ 45 ሰነት ለሰርገለዩ በራምጅ ወለ ረክበዩ ተጃርብ ወዐውቴታት እንደ ጌመመ፣ ናይ ምስተቅበል በራምጅ እግል ለአደቅብ እተ ሰደ ተጠውር እግል መትጋማይ እንደ ትበሀለ ክምሰልቱ ሸርሐት። መስኡል ሽኡን ተንፊዝየት ሰፋረት ደውለት ኤረትርያ ዲብ አሰይድ ዮሐንስ ወልዱ እብ ተረቱ፣ መሕበር ወጠን አዋልድ አንሳት ኤረትርያ እግል አንፋሩ ሌጠ እንደ ኢገብእ፣ እግል ኩለን አዋልድ ዕዛል እንደ ገብአ፣ ወራታተን ደማን እግል ልርከብ ለደፍዐዩ ዐውል ዲብ ሸሬሕ፣ አንፋር መሕበር ጀርመን እግል ክል ተሐድያት እብ መትሰባል ለተዐደያሁ እትለ ዕዱያም ዲበ ለህሌነ መርሐለት ዐማርመ ዶር ዐቢ ክምሰል አግደያ ወደሐ። መስኡል ሽኡን ሸዐብ ወጃልያት አሰይድ ካሕሳይ ተወልደ ህዬ፣ መሕበር ወጠን አዋልድ አንሳት ኤረትርያ ፈሬዕ ጀርመን ክምለ ዲብ ዲማሁ፣ እት ክሉ ወራታት መዋጥናት አንሳት ዶሩ ዐቢ ክምሰልቱ እንደ ሸሬሕ፣ ዝያድ እግል ልተላሌ ክምሰል ቡ ሸርሐ። እተ መናሰበት ሰለስ ውራቅ ሕፍዝ ልትቀደም ዲብ ሀላ፣ ቀድየት አንሳት፣ ቀድየት መጅተማዕ ወክፋል መንገፎ ወጠን ክምሰል ተ ትወደሐ። ዓም ቆንስል ኤረትርያ ዲብ ፍራንክፈርት አሰይድ ክብረአብ ተከስተ ወርኢስ መሕበር ምስኩናም ዲብ ጀርመን አሰይድ ሑሴን ከሊፋ እብ ጀሀቶም ልእኮታት ተእይድ ወመስንዮት አስምዐው። ለመናሰበት እብ ወራታት ፈን ናይረት ክምሰል ዐለትመ ተአመረ። እብ ጀሀት ብዕደት ዓም ቆንስል ኤረትርያ ዲብ ጅዳ ወድዋራተ አሰይድ ዐብደርሕማን ዑስማን፣ አሽቃል ሰነት 2024 እንደ ጌመመ፣ ዲብ ስታት ሽቅል ሰነት 2025 ጎማት ለገብአት ዲቡ እጅትማዕ እግል አንፋር ለጃልየት ወዳ። ምዲር ምዴርየት ሽዕብ አሰይድ አቡበከር እብራሂም፣ መሻረከት መዓያ ዲብ ኩሉ በራምጃት ዐማር እግል ቲዚድ ለአመመ ተጅሜዕ ምስል እዳርይን ወወካይል ሸዐብ ወዳ። አሰይድ አቡበከር፣ ትርበት ምን መትሸርሻር እግል ዳፍዖት፣ እብ ሸዐብ ወዴሽ ሸዕቢ እብ ሸክል ኬወ ገብእ ለሀለ ወራታት ሕፍዘት ማይ ወትርበት ዐቢ ዶር ክምሰል ቡ ዲብ ወዴሕ፣ ዝያድ እግል ልተላሌ ክምሰልቱ አፍሀመ። አሰይድ አቡበከር እንደ አትላ፣ አስክ እላ እብ ሸዐብ ወዴሽ ሸዕቢ ለትሸቃ ወራታት ዲብ ስን መናበረት ወመዋጥኒን ሐዞት ውቅል ለአገደ ክምሰል ሀለ ዲብ ወዴሕ፣ መሻረከት መዓያ አስክ ክላ ዐቦት፣ አሳስ ኩለ ዐቦት ሰበት ቱ፣ እብ መቅሬሕ ናይ ኩለን ጀሃት ዝያድ እግል ልተላሌ ክምሰልቱ ወደሐ። መሻርከት እብ እንክሮም ማይ ሲቶ ደማን እግል ልርከብ፣ አርደት እግል ትጥፋሕ፣ ዐመሲ ለጸንሐ ዲበ አካን ወአምቡላንስ ሕስር እግል ልትሀየቡ፣ መሻረከት ደረሰ እግል ትዕቤ ህዬ፣ ዲብ ተዕሊም አትፋዝዖት እግል ልግባእ ለልብል አራእ ወፊናታት ቀደመው። እት መርከዝ ዓፍየት ሽዕብ ሰለባ ምዴርየት ዔለ በርዕድ እብ ሸዐብ ለትሸቄት ዐመሲ ለጸንሐ ዲበ አካን፣ እማት ዲብ መራክዝ ዓፍየት እግል ሊለዳ አርደት ክምሰል አጥፍሐት እነን፣ ወእሊ ህዬ ዲብ ደማን ዓፍየት እም ወጅናሀ ዶር ሰኒ ለአገደ ክምሰል ሀላ ትሸርሐ። ወኪለት ለመርከዝ ዓፍየት ሴድያይት ነርስ ምዕራፍ መንግስተአብ እተ ለሀበተ ሐብሬ፣ ለትበኔት አካን ምነ መርከዝ ዓፍየት ረዪም ለሀለ ደገጊት ክምሰል ደብረሲና፣ አጽራሕ፣ ሐመደይ፣ ጤቀራን ወታቤቅና ዲብ ሕሳብ ለአቴት ክምሰልተ ዲብ ተሐብር፣ እብ መጆብ ቅያስ ወሊድ ወመታብዐት ሐቆ ወሊድ 75 ምእታይት ክምሰል በጽሐ ሐበረት። ከደማት ፍድኢት ሰኒ ልትሸቀ ዲቡ ክምሰል ሀላ ወእተ ክምሰልሁመ እብ ዐደም ነዳፈት ለመጽእ ሕማማት ክምሰል ነቅሳመ ኔርስ ምዕራፍ እብ ተውሳክ ወደሐት። እት ደንጎበ ህዬ አሀምየት መኪነት እስዓፍ በህለት አምቡላንስ ዲብ ወግም እንደ አቴት ሕስር እግል ልትሀየባ ለዲብ ተተንቢህ፣ መርከዝ ዓፍየት ሽዕብ ሰለባ እግል ሰቦዕ ደገጊት ክድመት ለልሀይብ መርከዝ ክምሰልቱ ወደሐት። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ድወል ባልቲክ። መስኩበት መንጠቀት ባልቲክ እብ ሰበብ መተአታታይ ቅዋት ካርጅ ዲብ ብቆት ትትካረ ክምሰል ህሌት ትሸርሐ። እሊ ለትሸርሐ እብ አሜሪካ ላልትመረሕ ሕልፍ ዐስከሪ ቅብለት አትላንቲክ ኔቶ ዲብ መንጠቀት ባልቲክ ከጥ እትሳላት ከርስ በሐር እግል ልትፈታሕ ወልትሐፈድ እበ ትብል ምስምሳ፣ መሃም ሐዲስ ክምሰል ለአነብት ሐቆለ ሸርሓቱ። አሚን ዓም ናይለ ሕልፍ ማርክ ሩት፣ ለሕልፍ ዲብ በሐር ባልቲክ ለወዲ ወራታት ዐስከርየት እግል ለአደቅብ፣ በዋቢር በሐር ወጥያራት ሙሰየር ክምሰል ለአትፈርር ሕቡር ሀላ። ማርክ ሩት እሊ ለሸርሐ፣ ሜርሐት ዴንማርክ፣ ኢስቶንያ፣ ፊንላንድ፣ ጀርመን፣ ላትቭያ፣ ሊትዋንያ፣ ፖላንድ ወስዊድን እታ ሻረከ ዲቡ፣ ዲብ ዓሲመት ፊንላንድ ዲበ ገብአ እጅትማዕ ቱ። ሩስያ፣ ኔቶ እብ ዓመት፣ አሜሪካ ህዬ እብ ፍንቱይ ዲብ መንጠቀት ባልቲክ ወዲ ለህሌት ሐረካት ዐስከርየት እብ ደቅብ ክምሰል ተትዐግቡ ተሐብር ጻንሐት ተ። ኔቶ ዲብ መንጠቀት ምፍጋር ጸሓይ አውሮበ ወዲ ለሀላ ወራታት አትበጋስ ነዐር፣ አግዳ ሩስያ ዲብ ከርዶን ዐስከርየት እግል አተዮት ክምሰልቱ መሐልሊን ሲያሰት ለሐብሮ ጻንሓም ቶም። ሐርብ ዩክሬን ዎሮት ምነ አግዳ አስባብ ናይላ ኔቶ እተ ድዋራት ለታብዕ ለሀላ ሐረካት ሲያሰት ክምሰልቱ ልትሸረሕ። ሕኩመት ቬኔዙዌላ ዲብ ዮም 14 ጃንዋሪ ዲብ ዲፕሎማሲይን ፈረንሳ፣ ኢጣልያ ወሆላንድ ሐዲስ መኔዕ ክምሰል ቀረረት ተአመረ። ለሕኩመት እለ ምስዳር ለነስአት ለድወል እት ሽኡን ከርስ ዐዳ አግደ ህዬ ዲብ ሕርያን ረአሰት እዴሀን እግል ለአትየ ክምሰል ጀረበያ ወእግል መትቃውማይ ሐሽምት ክም አያደያ ሐቆለ ሸኬት ቱ። ውዛረት ካርጅየት ቬኔዙዌላ እተ አፍገረቱ ሸሬሕ ለድወል ክል ምነንከ ዕልብ ዲፕሎማሲይነ ዲብ ቀበት 48 ሳዐት ዲብ ሰለስ ነፈር እግል ለአንቅሳሁ ለጠልብ ክምሰልቱ ሐበረት። እምበል እሊመ፣ ለምስዳራት ለታርፋም ህለው ብዕዳም ዲፕሎማሲይንመ፣ እምበል እጃዘት ሕኩመት ቬኔዙዌላ ምን ዓሲመት ከራካስ ወኬን ዲብ ድዋራት ብዕድ እግል ልትሐረኮ ለመኔዕ ክምሰልቱ፣ ውዛረት ካርጅየት ቬኔዙዌላ እብ ተውሳክ ሕብርት ህሌት። እግለ መኔዕ ለአትቃወመት ሕኩመት ሆላንድ፣ ዱለት ቬኔዙዌላ ለነስአተ ምስዳር ሳቀተ ህሌት። ድወል ምውዳቅ ጸሓይ እግለ ዲብ ወርሕ ጁላይ ሰነት 2024 ለገብአ ወርኢስ ኒኮላስ ማዱሮ ለተዐወተ ዲቡ ሕርያን ክምሰል ኢትከበተያሁ ለልትዘከር ቱ። ቻይና ወጃፓን ዕላቀተን ዲብ መጃል ስያሰት እግል ለአደቅበ ናይ ሕበር ጅህድ ወድየ ክምሰል ህለያ ወዲብ መፋህመት ክምሰል በጽሐያ ተአመረያ። ክልኢተን ለድወል እትሊ መጃል ለአትፋሀመያ ወዚር ካርጅየት ቻይና ዋንግ ዩ ዲብ ዮም 14 ጃንዋሪ እግል ልኡክ ጃፓን ዲብ መዲነት ቤጂን እንደ ትከበተ እተ ሀድገ ምስሉ ወቅት ቱ። ወዚር ካርጅየት ቻይና ዋንግ ዩ ዲበ ሀበዩ ሸሬሕ፣ ክልኢተን ለድወል ዲብ ክሉ መጃላት ዕላቃተን እግል ለአደቅበ ክምሰል ሸቅያ ሐበረያ። ልኡክ ጃፓን እብ ጀሀቱ፣ ዐዱ እብ ሜርሐት ክልኢተን ለድወል ለአትበጽሐ ውፋቅ ዲብ መዓሉ እግል ልውዓል፣ ክምሰልሁመ ለገብአ መፋሀማት እግል ልትደቀብ ዲብ ለትፈናተ መጃላት ለገብእ ተዓውን እግል ሊዚድ ክምሰል ከድም አከደ። እብ ቀድየት መንጠቀት ኢንዶ ፓሲፊክ ድድ ቻይና ለቃንጽ ሕልፍ አሜሪካ፣ ህንድ፣ አውስትራልያ ወጃፓን፣ እግል ክልኢተን ለድወል ዲብ መሻክል ጂኦሲያሰት ኡቱየን ክምሰል ሀላመ ለልትፈሀም ቱ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እትገምግልኩም። ወዚር ሐርስ ዲብ ድርፎ ለትሸቀ ለሀለ ከዛን ጋንሐ። አቅሊም ቅብለት ጌማ ወራታት ጀብሀት ሸዕብየት እግል ዲሞቅራጥየት ወዐዳለት ሰነት 2024 ገብእ። ጀርመን ዝክረት 45 ሰነት መሕበር አንሳት ኤረትርያ ገብእ። መንጠቀት ባልቲክ እብ መትአታታይ ቅዋት ካርጅ ትትረበሽ ክምሰል ህሌት ሸርሐ። ቬኔዙዌላ ዲብ ድወል ምውዳቅ ጸሓይ መነዕ ሐዲስ ፈርደት። ቻይና ወጃፓን ዕላቃት ስያሰተን እግል ለአደቅባ ካድም ሕበር ወድየ ህለያ። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር ዲብላ ተምም። ምሴት ኬር ወበርከት ምስል ለተሌ በራምጃትና።